କାଁ ବଏଲି? ନାଇଁ, ନାଇଁ, ମୁଇଁ କାଁ ବଏଲି? କାଁ ବଏଲ, ତମର ଟୁଣା ପୁକ୍ ପଡୁଛେ ବୋଲିଛ ଯେ। କିଛି ନାଇଁ କହିକରି ହେ କି ନାକ। ତମର ଟୁଣା। ପଡ, ପଡ। ପୁଖରା ହେବା ତମର ଟୁଣ। ହେନ୍ତା ନାଇଁ। ଆଲୋ ସେଇ ନନ୍ଦ ସୁତ ସଙ୍ଗେ ବିହାରୀ ବରଙ୍ଗେ ରାଧିକେ ଲୋ କର ମୋ ସଙ୍ଗାତ। ସଇରେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। ଏ ମା ରାଧିକା ବଇଲେ ବାଇକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁନ ପାଇ ନଜରେ ନ କହୁ ଗାଉଏ। କେ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦି ଉଠାଇ ଖଣିଲୋ କର। ଏ, କାଁ ହେଲା ଚାଲ ରେ, ଟିକେ ହେଲା ଚାଲ। ଏ, ମୋର ମନ ନାଇଁ। କାଁ ହେଲା ରେ, ମନ ନାଇଁ? ନାଇଁ ଯୋ ଆମେ। ସେ କାଁ ବଲସ? କାକେ? ସେ ପିଲାକେ। ହେ ପିଲାକେ ଭଞ୍ଜା ବଲସି ବୋଲି। ଭଞ୍ଜା ବଲସ? ହଁ। ମା, କେତେକର ଭଞ୍ଜା ଯେ ଲୋ? ମୋ ନିଜର ଭଞ୍ଜା ଲୋ। ତୁମର ନିଜର ଭଞ୍ଜା? ହଁ। ମାର ତୁମର ଛାତି ପିଟାଟା, ମାର ତୁମର ଛାତି ପିଟାଟା, ମାର ତୁମର। ମରି ଯାଉଛନ୍ ତ। କାଁ କରସ? ତୁମର ଆଡ଼େ ହେନ୍ତା ହେସି ଯେ କହେମି ଆସ। ମୁଇଁ ଡିଣା ଠେଙ୍ଗଥିଲେ ହେତା ମକର। ଦେଖ, ମୋର୍ ସ୍ୱାମୀ ଅଛନ୍, ମୁଇଁ ବିହା ଚୁରାଲିନ, ଜାନିଛ କେନି ଲୋକେ ବାକେ ଜାନଲେ କାଁ ବୋଲବେ? କିଛି ନାଇଁ କହନା ଗୋ ମାମୁ। କେନ୍ତା କରି କିଛି ନାଇଁ କହନା, ହେଥିଲାଗି ମୁଇଁ ତମକୁ କହୁଛେଁ। କାଁ ବୋଲବେ? ଗୋ, ବନେଟା ଗୁଟେ ନି ହେଲା ଯେ ରେ, ବାରି ଆଡ଼ୁ ଆସଲେ ଆର୍ ବଦଲେଇ ଦେଲେ ବୋଲବେ। ହେନ୍ତା କେଁ? ହଁ। ହେନ୍ତା ନାଇଁ, ସେ ତୁମେ ନାଇଁ ବୁଝି ପାରବାର୍ ଜାନିଛ କେନି, ହେଥିଲାଗି ମୁଇଁ ତମକୁ କହୁଛେଁ, ଆର୍ ତୁମେ ଫିରି ଯାଅନ। ଫିରି ଯିମି? ନାଇଁ ଲୋ, ନାଇଁ ହେଇପାରେ ନା ଆଗୋ। କେତେ ଗୁଲଗୁଲା ହେଇ କହେଲା ଜାନିଛ? କାଁ ବୋଇଲି? ହେ ପିଲା, କେତେ ଗୁଲଗୁଲା ହେଲା? ମାମୁ ଗୋ, ହେ ପିଲା ବିଷ ମହରା ଖାଇମି ବୋଇଲା। ଆରେ ବହୁତ୍ ବିଷ ମହରା ଖାଇଲେ ଟୁଣାନୁ ମୁଡ଼ା ମୁଡ଼ା ଦୁବଲା ଦୁବଲା ପେପଲ ବାହାରସି। ଉଚକି ହେମି ବୋଇଲା। ଉଚକି ହେଲେ ଯଦି ଲମି ପଡ଼ସି, ବାହାରି ପଡ଼ସି ଜିଭା, ତେବେ ଜାନିଛ କି ନି? ସେନ୍ତା ହେଇକରି ମରମି ବୋଇଲା। କୋ ମରି ଯାଉନ, କଟା ନ ଯାଉଛ। କେନ୍ତା ଲୁଭ ଲାଗବା? ମୋର୍ ମୁନଷ ଅଛନ୍ ଆର୍ ଅଲଗା ନିକେ ଘଟା କରି ଯିମି ଆଗୋ? ନାଇଁ ହେଇପାରେ। ଯେ ମକରଲେ, ତୁମେ ଯାଅ ଫିରି ଯାନ। ସତେ ନାଇଁ ଯାଅ, ନାଇଁ ଯାଅ। ତୁମେ ଯିବ ନି, କାଇଁ? ଯିବ କି ନି? ନାଇଁ ଯାଅ। ସତେ ନାଇଁ ଯାଅ। ଆରେ ଯା ଯା ରେ ଦୂତୀ କହୁ ନୀତିରେ, ଆର୍ ମୁହେ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ମକରଲେ, ଆରେ ଯା ଯା ରେ ଦୂତୀ କହୁ ନୀତିରେ ମୁହେ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଦୂତୀ ଲୋ ତୁହି ଜାଣିବୁ କାହିଁ। ଖାଇ ଖାଇ, ଆର୍ ପର ପିରତି କଲେ ରେ ତୁତି ନିଜ ପୁରୁଷ ନାଶ। ଏଇ! ଏଇ! ଆର୍ ସେ ଜଗି ଯିବ ସୁଭଦ୍ରାର ଆୟୁଷ। ପର ପିରତି କଲେ ରେ ତୁତି ନିଜ ପୁରୁଷ ନାଶ। ଆରେ ଜଗି ଯିବ ସୁଫଳ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରହେ ନାହିଁ। ଆର୍ ପର ପିରତି କେଡ଼ି ଅନୀତି ଲମ୍ପଟି ତୁତି ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ତୁତି ଲୋ ତୁହି ଜାଣିବୁ କାହିଁ? ଖାଇ ଖାଇ ନିଜର ସ୍ୱାମୀ କେନ୍ତା ଲୋକଟେ ଜାଣିଛ? କେନ୍ତା ଲୋକ କହମି? ହଁ। କହମି ତ, ଆର୍ ପତି ହିଁ ଗତି, ପତି ସଦଗତି ରେ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ପତି ହିଁ ଗତି, ପତି ସଦ୍ଗତିରେ, ପତି ଭାଗ୍ୟ ବିଧାତା। ଆର୍ ଯାହାର ଯୋଗ ଯେନ୍ଠାନେ ଥିବ ରେ ରହେବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା କଲେ ତୁତି କାଳ ନାରୀ ଜନ୍ମ ଠକି। ଆରେ ତୁ ଅନ୍ୟଥା କଲେ ତୁତି କାଳ ନାରୀ ଜନ୍ମ ବୃଥା। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ତୁତି ଲୋ ତୁହି ଜାଣିବୁ କାହିଁ? ପର ପିରତି କେଡ଼େ ଅନୀତି ଲମ୍ପଟି ତୁତି ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ବିଟପି ତୁତି ଲୋ ତୁହି ଜାଣିବୁ କାହିଁ? ନାଇଁ ଯାଅ, ନାଇଁ ଯାଅ। ମା ଗୋ, ଭାଇ ଖାଇ, ନି ଗଲେ ନି ଯା ତୁ। ମୋର୍ ଟଟି ମାରବାର୍ ଲାଗି ତୁଇ ଅଛୁ। କେନ୍ତା କରମି? ମାରବାର୍ ଲାଗି ଚାହୁଁଛେ। ନାଇଁ ବୋଇଲେ ତ ନାଇଁ ବୋଲତା। ମା ଗୋ, ଏତେ ନା ଗୋ, ଗାର୍ ଗୁରି ପଡଲା। ଗାର୍ କାଣା ଟିକେ ହେଇଥିଲା, ବର୍ଷା ଟଣ୍ଟି ଧରି ଚିପି ନେଇଥିଲି। ଆର୍ ଟିକେ ହେଇଥିଲା ବର୍ଷା। ତମ ଟଣ୍ଟି ଆର୍ ଟିକେ ଖାଇ, ଖାଇ। ଯେ ନାଇଁ ଯାଅ। ନାଇଁ ଯାଅ। ନାଇଁ ଯାଅ। ନାଇଁ ଯାଅ। ଚାଲ ଲୋ, ଗାଏ ହେଲେ ଚାଲ, ନା ହେଲେ ସେ ପିଲା ଦେଖ ଯେନ୍ତା ସେନ୍ତା ହେଇକରି ଆନବ ବୋଲୁଥିଲେ। ନାଇଁ ଯାଅ, ମୁଇଁ ମରି କାଇଁ? ଶୁଣ ପିରତିର କାହାଣୀ। ମାମୁଁ ଗୋ, ଆର୍ କହୁଛେ ଦୂତୀ ସଜନୀ। ଏ ତୁମେ ତିରି ନାରୀ ଜାତି ହୋଇ ମାରୁଛ କେତେ ଫୁଟାଣି। ଏ ତୁମେ ତିରି ନାରୀ ଜାତି ହୋଇ ମାରୁଛ କେତେ ଫୁଟାଣି। ଆର୍ ଶୁଣ ପିରତିର କାହାଣୀ। ଶୁଣ ପିରତିର କାହାଣୀ। ତୁମେ ତିରି ନାରୀ ଜାତି ହୋଇ ମାରୁଛ କେତେ ଫୁଟାଣି। ଶୁଣ ପିରତିର କାହାଣୀ। ମକ୍ରଲ, ଆଗୋ ମନ୍ଦୋଦରୀ ତିନିଟା ପତି। ନାମ ଦେବା ଦେଲେ ହୋଇଲା ସତୀ ମା, ରାମ ଭରତ ହୋଇଲା ସତୀ। ମକ୍ରଲ, ମନ୍ଦୋଦରୀର ତିନିଟା ପତି ଥିଲେ। କିଏ କିଏ ଥିଲେ? କିଏ କିଏ? ହଁ। ଆଗୋ ରାବଣ ବିଭୀଷଣ ସେରା ବାଲି ରାୟଣ। ହଁ। ଆଗୋ ରାବଣ ବିଭୀଷଣ ସେ ବାଲି ରାୟଣ। ଛି। ମକ୍ରଲ, ଲେଖା ଅଛି ରାମାୟଣର ବାଣୀ। ଶୁଣ ପିରତିର କାହାଣୀ। ଏ ମକ୍ର, ଆର୍ କିଏ କିଏ ଜାନିଛ? କିଏ ଲୋ? ହେମାନେ ଯେ ପାଞ୍ଚ ପାଞ୍ଚଟା ଘଇତା କରିକି ସତୀରେ ଗଣନା ହେଲେ, ଆର୍ ତୁମେ ମାନେ ଗୁଟେରୁ ଦୁଇଟା ନାଇଁ ହୋ ବୋଲଛ? କହନି କାଁ ଯେ ଆମର ମନ ନାଇଁ ବୋଲି କରି। ମନ ନାଇଁ? ହଁ। ଗାଏ ହେଲେ ମନ କରିଦିଅ ନି କେଁ? ଥରେ, ଥରେ। ନାଇଁ ହେଇପାରେ, ଥରେ ବି ନାଇଁ କରେ ମୁଇଁ। ସତେ? ହଁ। ମା, ଏନ୍ତା ନାରୀକେ କେତେ ବୁଝାବ ଗୋ? ବୁଝାଲା ନାରୀକେ ବୁଝସନ୍, ଅବୁଝା ନାରୀକେ ପୁଆଲ ଚୁଟସନ୍। ନାଇଁ ଯ? ଚାଲ ଲୋ, ଟିକେ ହେଲେ ଚାଲ। ହେନ୍ତା ନାଇଁ ହେଇପାରେ। ଆର୍ ଯାହା ହେଲାନ ହେଲାନ, ସେ ବାବୁ ଘରକୁ ବୋଲବ କି ତମର ମାଇ ପରି ନାଇଁ ଆସି ପାରନ, ଆର୍ ତୁମେ ନିଜେ ଆଅ ବୋଲବ ଲୋ। ସତେ? ହଁ। ନିଜେ ଆସ ବୋଲବି? ହଁ ଲୋ, ନିଜେ ଆସବେ ସେ ବାବୁ ଘରେ। ସତେ ଆସବେ। ଆର୍ ତମେ ଯ, ସେ ବାବୁ ଘରକୁ କହବ, ସତେ ସେମାନେ ନିଜେ ଆସବେ ଲୋ, ମକ୍ର ଜାନଛ କି ନି? ଆର୍ ହେତିଲା ମୁଇଁ ତମକୁ ବୁର୍ତେଇ ସୁର୍ତେଇ କରି କହୁଛେ, ମିତା ମାର ସାଥ ଲୁକ କାଁ କରି ମାଲ ଗାଲି ଝଗଡ଼ା ହଙ୍ଗମା। ଆର୍ ଯ, ସେ ବାବୁ ଘରକୁ କହିଦବ, ସେମାନେ ନିଜେ ଆସବେ। ଦେଖ, ଏନ୍ତା ହେଲେ ନାଇଁ ବୋଲଛ ବୋଲେ ମୁଇଁ ଯାଉଛେଁ। ହଁ, ଯ କହିଦବ ଯ। ହେଲେ ଆଇଲେ ଦୁହି ପିଲା କେନ୍ତା କରମି ଜାନିଛ କି ନାଇଁ? କାଁ କରବ? ହେ ଦୁହି କାନକେ ଧରମି ଆର୍ ପିଲାର ପଚା ମାନେ କରି କରି ଏକବାର। ଏ ଜହ ପଚା ପୁଚି ନାଇଁ କରବ ନା ଗୋ ମାଷ୍ଟର। ହଁ। ପିଲାର କାନ ଛୋଟଟା ଲୋ, କଇଲି ଅଛେ। ହେନ୍ତା କେଁ? ହଁ। ହେନ୍ତା ହେଲେ ଯ, ଆର୍ କହିଦେବ ଯ। ସତେ? ହଁ ଲୋ। ଆଗୋ ଦୂତିକା ବଇଲା ଯାଉଛି ମୁଇଁ, ଆମ ବଳ ସୟାନି ମାନିଲ ନାହିଁ।